ও কন্যার পুত্র এঝামর্ত ভীষ্ম অধারু দুটাই সম্পর্ক বধ করিবা পাই উঠাইলা অস্ত্র মাত্র গঙ্গা পাই রহিলা জীবন নাই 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 ও কাহারিକୁ ନ କରିବି କ୍ଷମା ধ্বংস କରି দেবি ধ্বংস এইটা ছড়া মরিনি কি রে ମୁଁ ଭାବିଥିଲି ଭୀଷ୍ମ ଆକୁ କାଣ୍ଡରେ ମାରି ଦେଇଥିବ କି ସେଦିନର କଥା ଯଦି ମନେ ରଖିଥିବ ଛଡ଼ା ମୋତେ ବୋହେ ବାଡ଼େଇବରେ ଆଜି ନାଇଁ ପ୍ରଣାମ କରିଦେବି ମଣିମା ଜୁହାର ମଣିମା ରେ ତୁଳା ମଣିମା ମୋ ପାଖକୁ ଟିକେ ଆସିଲୁ ତୁଳା ମଣିମା ଇଏ ସେଦିନ ସେ ଭୀଷ୍ମ ତମକୁ ପିଟିଲା ନା ସେଟା ଶଳା ଗୋଟେ ପକା ମାଡୁଆଟା ତୁଳା ମଣିମା ତୁ ସେଦିନ ମୋତେ ପରିହାସ କରି ଭୀଷ୍ମକୁ କରିଲୁ ନିଜର ଆଉ ମୋତେ କହିଲୁ ପକା ମାଡୁଆ ମଣିମା କର୍ଣ୍ଣମୂଳଟା ଫାଟିଗଲା କାଠରେ ମାରିଦେବି ସମସ୍ତଙ୍କୁ ମାରିଦେବି କାହାଠାରେ ନାହିଁ ମୋର ମଧୁର ସମ୍ପର୍କ ସେ ଶଳା ଭୀଷ୍ମଟା ପକା ମାଡୁଆଟା ସେ ତାର କାଣ୍ଡ ଦେଖିକି ମୋ ତୁଣ୍ଡ ଆଉ ଖୋଲିଲାନି ଏହିଟା ହେଉଛୁ ପକା ମାଡୁଆ ମାରିଦେବି ତତେ ମାରିବାକୁ ହେବ ମାରିଦେବି କାହାରିକୁ ନ କରିବି କ୍ଷମା ସମସ୍ତଙ୍କୁ ମାରିଦେବି ଜାଣିଛ ପିତା ସେ ନରାଧମ ରାଜା ଶାନ୍ତନୁଟା ଆମ ବିରୁଦ୍ଧରେ ଯାଇ କରୁଛି ଖାଲି ଅନୀତି ଅନ୍ୟାୟ ଅଧର୍ମ କଣ କରିଛି ସେ ନରାଧମ ଶାନ୍ତନୁ କଣଟା ଉଚ୍ଛେଦ କରିଥାନ୍ତା ପରାଶର ପୁତ୍ର ବ୍ୟାସଦେବଙ୍କୁ ଆଣି ଭେଟାଇଛି ବିଧବା ବଧୂଙ୍କ ସାଥିରେ ତାଙ୍କ ମିଳନରୁ ହୋଇଛି ଦୁଇଟି ପୁତ୍ର ସନ୍ତାନ ତୁମେ କୁହ ପିତା ମୋ ପୁତ୍ର କଣ ବସି ପାରିବୁନି ଏ ହସ୍ତିନା ରାଜସ୍ୟ ଆସନେ କଣ କହିଲୁ ଗଙ୍ଗା ସେ ହସ୍ତିନା ରାଜ ସିଂହାସନ ରକ୍ଷା କରିବା ପାଇଁ ଭାତୃବଧୂ ସତେ ଦେଢ଼ଶୁରର ମିଳନ ଏ ମହାପାତକରୁ ଜନ୍ମିଛନ୍ତି ଜାରଜ ସନ୍ତାନ ଏ ପୁଣି ବସିବେ ହସ୍ତିନା ରାଜ ସିଂହାସନରେ ଆମ ବିରୁଦ୍ଧେ ଯାଇ ରକ୍ଷା କରିବ ବଂଶକୁ ତାହାର ବଧିବି ମୁଁ ତାକୁ ଫଟାଇ ନବୁକୁ ଖାଇବେ କୁକୁର ଶ୍ମଶାନର রাজা শান্তনুর সিংহাসনে নবশিব বিষ্ণু বসিবি মহিরে হস্তিনার শাসন করিবি সসাগর ধর ভারতে মোহর সত্যবীর ভারতে মোহর ଯେମିତି ହଉ ଯାହା ବି ହଉ
ବଂଶ କରିବ ସେ ଦାରଜ ବଂଶ କେବଳ ସେ ବଂଶେ ରହିବ ତୁମ ନାତି ମହାରଥୀ ভীষ্ম আসছে গঙ্গা নিশ্চয় বোধ করিবি সে জারজ সন্তান কারণ ও প্রবল প্রতাপে দীর্ঘত দানব আসছে গঙ্গা গঙ্গা तुम्हें जाओ पिता तुम अपेक्षा रहिला तुम कन्या गंगा देखबे नरधम राजा शांतनु किपरि तो वंशा को करिबु रक्षा किपरि बसिबे हस्तिन राजस्व आसने से दारज संतान माने ना केवल हस्तिना कटके बसिब मो पुत्र महारथी भीष्म किंतु से व्यासदेवक नंदन नुहे केबे नुहे केबे नुहे केबे नुहे निष्ठुर थननी गंगा म तू पुणी एठारे मोर सर्पनाश करिछ मो वंश को ध्वंस करी मो सहित संपर्क जोड़िया चेष्टा कर तुम्हें शिवंकर घरणी कलश बसिली किंतु मोर कही नुहे आती तोते देउची सतर्क पुनर्बार कले मोहर विरुद्धे मो तोते केबे न करी क्षमा आ रक्षा करी परिबनी तुम्भर से महाकाल शिव तुम्भर से महाकाल शिव रे भीष्म मु किंतु चाहे तू हबु से उत्तम स्वर उत्तराधिकारी किंतु से व्यासदेव को नंदन नुहे केबे नुहे धन केबे नुहे केबे नुहे केबे नुहे तथापि से कुरुवंश को रक्षा करी मोर जीवन थे यह मोर पर दिवार शपथ ठीक अच्छी रे पुत्र मोर जदि तू प्रतिज्ञा हेउछु अटल जदि तू करूछु बार त्रिवार शपथ तेबे मने रख पुत्र मोर लिभि जीव तोते देइथिबा सेदिन से इच्छा मृत्यु बर से अंबा कुने श्रीखंडी को देखी होई बुद्रिबल महारथी है समर चले पड़े तो बस एहा समाचार आशीर्वाद एहा हो तो पई तो मातर अभिशाप पुत्र अभिशाप मने रखबो मो होचे महाकाल शिवंक गणी उतार करो गिरी पतित पवनी गंगा नातो मरण समर प्रांगणे किंतु तुम कथा को स्वीकार करी ध्वंस मुख को ठेली दे पारिबे नहीं मार कुरुवंश को ना केबे नुहे